ໂອເຄ ກ່ອງມັນໃຫຍ່ມາກ ໂຕໂຕເພິ່ງໄປຮັບມາເລີຍ ແລ້ວກໍແບບ ມັນກ່ອງໃຫຍ່ມາກອະທຸກຄົນ ແບບປະມານ 10 ກວ່າໂລອະ. ນີ້ ຄືມັນກ່ອງໃຫຍ່ແຮງຫັ້ນນະທຸກຄົນ. ດຽວໂຕໂຕຈະພາທຸກຄົນເບິ່ງວ່າມັນມີຫຍັງແດ່ ຄືດຽວໃຫ້ເບິ່ງ ຄືມັນກ່ອງໃຫຍ່ມາກເລີຍ. ແລ້ວດຽວໂຕໂຕຈະແກະໃຫ້ດູຄັບ. ຄືຕ້ອງບອກເລີຍວ່າ ຫຼັງໆມານີ້ ໂຕໂຕບໍ່ໄດ້ຖ່າຍຄລິບເປັນຕໍ່ເນື່ອງ ຄືທຸກຄົນຮູ້ ໂຕໂຕເຮັດວຽກແບັງແດ່ເນາະ ກໍເລີຍວ່າການຖ່າຍຄລິບຂອງໂຕໂຕກໍຄ່ອນຂ້າງວ່າໜ້ອຍລົງກວ່າແຕ່ກ່ອນ ແຕ່ວ່າບໍ່ໄດ້ໝາຍຄວາມວ່າໂຕໂຕຈະບໍ່ຖ່າຍເລີຍ. ໂຕໂຕກໍຍັງຮັກມັກໃນການຖ່າຍຄລິບ ໃນການລົງຄລິບ ໃນການເວົ້າ ແລ້ວກໍໃຫ້ຄົນອື່ນມາຊົມ ໃຫ້ຄົນອື່ນມາເບິ່ງຢູ່ເລື້ອຍໆເນາະ. ດຽວ ເນື່ອງຈາກກ່ອນໜ້ານີ້ 1 ປີທີ່ຜ່ານມານີ້ເນາະ ຫຼາຍເດືອນ ຈະ 1 ປີແລ້ວທຸກຄົນ ແຕ່ວ່າໂຕໂຕຍັງບໍ່ໄດ້ບອກ FC ເທື່ອວ່າໂຕໂຕເຮັດວຽກນຳແບັງເນາະ ເນື່ອງຈາກວ່າໂຕໂຕບໍ່ແນ່ໃຈວ່າຕົວເອງຈະສາມາດຂ້າມຜ່ານເວລາໃນການທົດສອບໄດ້ຫຼືບໍ່. ເຊິ່ງຕ້ອງບອກເລີຍວ່າ ນອກຈາກເປັນດັອກເຕີ ມັນເປັນຄວາມຝັນເນາະ ຕອນນ້ອຍ ໂຕໂຕຢາກເປັນດັອກເຕີ ໂຕໂຕຢາກເປັນດັອກເຕີ ຢາກເປັນດັອກເຕີເລື່ອງການຢາ ຢາກມີຮ້ານຂາຍຢາເປັນຂອງຕົວເອງ. ແລ້ວແບບ ຄືໂຕໂຕເຫັນຄົນໄທບ້ານຫັ້ນນະ ມີແຕ່ຄົນລຳບາກ. ໂຕໂຕໃນຄວາມຮູ້ສຶກຂອງຕົວເອງຕອນນ້ອຍ ຄືບວກໃສ່ກັບແມ່ຕົວເອງເຈັບໄຂ້ໄດ້ປ່ວຍຕະຫຼອດ ເນື່ອງຈາກວ່າເຫັນສະພາບແວດລ້ອມຢູ່ຫັ້ນ ໂຕໂຕກໍຢາກເປັນໝໍເພື່ອຊ່ວຍເຫຼືອພີ່ນ້ອງແດ່ ແລ້ວກໍຊ່ວຍເຫຼືອສັງຄົມທີ່ຢູ່ແຖວນັ້ນ. ຫຼັກໆກໍຄືຢາກຮຽນໝໍຍ້ອນຢາກປົວແມ່ຕົວເອງ ແຕ່ວ່າຄວາມຝັນນັ້ນໂຕໂຕບໍ່ໄດ້ສຳເລັດເນາະ ເນື່ອງຈາກວ່າ ຄືທຸກຄົນຮູ້ແຫຼະ ແມ່ຄົນດຽວລ້ຽງລູກສີ່ຄົນ ກໍເປັນອີ່ຫຍັງທີ່ແບບວ່າລຳບາກແຮງໆແລ້ວເນາະ. ໂຕໂຕບໍ່ໄດ້ທຶນໝໍ ໂຕໂຕບໍ່ໄດ້ທຶນແພດ ໂຕໂຕກໍເລີຍວ່າບໍ່ໄດ້ມີສິດໄປຮຽນໝໍ. ຫຼັງຈາກນັ້ນ ຄວາມຝັນອີກຢ່າງໜຶ່ງກໍຄືການເປັນມິສລາວ ຫຼືວ່ານາງສາວອາພອນລາວ. ຄວາມຝັນຕອນເດັກນ້ອຍຢາກເປັນນາງງາມ ແຕ່ວ່າບ່າວໜ້າໃຫຍ່ມາແລ້ວບໍ່ເປັນເລີຍ ບໍ່ໄດ້ ບວກໃສ່ກັບສ່ວນສູງບໍ່ໄດ້ ກໍເລີຍໂຕໂຕກໍບໍ່ໄດ້ເປັນມິສລາວ ຫຼືວ່ານາງສາວລາວ ນາງສາວອາພອນລາວ ບໍ່ໄດ້ເປັນເລີຍ. ແລ້ວຕໍ່ມາກໍຄືໂຕໂຕກໍຢາກເປັນສາວແບັງ ຢາກເຮັດວຽກຢູ່ແບັງ ແລ້ວຕອນນີ້ຄືເປັນໂອກາດທີ່ດີ ແລ້ວກໍໂຕໂຕກໍເລີຍຢາກເຮັດຄວາມຝັນຂອງຕົວເອງເນາະ. ນອກຈາກການເຮັດວຽກຢູ່ແບັງແລ້ວ ໂຕໂຕຍັງຢາກເຮັດຫຼາຍໆຢ່າງຢູ່ເນາະ. ຕອນນີ້ຄືໂຕໂຕຮັກມັກໃນອາຊີບນີ້ ໂຕໂຕເຕັມທີ່ ມັນເປັນຄວາມຝັນແດ່ ແລ້ວກໍໂຕໂຕກໍເຕັມທີ່ຢູ່ຕອນນີ້ເນາະ ເຕັມທີ່ພັດທະນາຕົວເອງ ຮຽນຮູ້ກັບວຽກຫຼາຍໆຢ່າງ ຈາກລຸ້ນເອື້ອຍລຸ້ນອ້າຍ ຈາກຄົນທີ່ມີປະສົບການກວ່າເຮົາ ເພື່ອເຮົາພັດທະນາ ແລ້ວກະເປັນບຸກຄະລາກອນທີ່ດີໄດ້. ກໍເລີຍວ່າໃນ 1 ປີທີ່ຜ່ານມານີ້ເນາະ ໂຕໂຕໃນການຖ່າຍຄລິບກໍຈະໜ້ອຍລົງ. ຄືທຸກຄົນຖ້າຍັງຈື່ແມ່ນຫຼັງຈາກທີ່ໂຕໂຕໄປກຸງເທບກັບມາ ໄປທ່ຽວທຣິບກຸງເທບມາ ແລ້ວກໍໂຕໂຕກໍເຮັດວຽກເລີຍ. ໂຕໂຕກໍກ່ອນໜ້ານີ້ເນາະ ກໍເລັ່ງໃສ່ກັບການຮຽນຮູ້ວຽກ ກໍເລີຍວ່າການຖ່າຍຄລິບຂອງໂຕໂຕກໍຈະເບົາລົງ. ແຕ່ວ່າຕອນນີ້ຄືທຸກຢ່າງກໍຈະວ່າລົງເອີຍກໍບໍ່ຢາກໃຊ້ຄຳວ່າລົງເອີຍ ແຮັບປີ້ເອັນດິງ ຫຼືວ່າຮຽນຮູ້ວຽກໝົດແລ້ວກໍບໍ່ແມ່ນ ແຕ່ວ່າໃນຊ່ວງນີ້ກໍຄືຮູ້ແບບໂນ່ນນີ້ນັ້ນແລ້ວເນາະ ກໍເລີຍວ່າໂຕໂຕກໍຈະມາຖ່າຍຄລິບ ເພາະວ່ານີ້ ຢ້ານ FC ຈະຫາຍໄປ. ໂອເຄ ດຽວໂຕໂຕຈະພາທຸກຄົນນີ້ເຈາະແກັດໃຫຍ່ໆນີ້ກ່ອນເນາະ ຄືມັນໃຫຍ່ແຮງ 10 ປາຍກິໂລ ເທົ່າໃດ 11 12 ໂລ. ບໍ່ມີຄົນຖ່າຍຄລິບໃຫ້ນະ. ເອະ ທຳໄມມັນແບບ ໂອ້ ມັນມີຜົນລະໄມ້ດ້ວຍອະທຸກຄົນ ຊຶ່ງໃຊ້ເວລາໃນການມາເຖິງບໍ່ແກ້ວນີ້ຄ່ອນຂ້າງຫຼາຍວັນຢູ່. ທີ່ຈິງມັນມາເຖິງບໍ່ແກ້ວນີ້ຫຼາຍວັນທີ່ແລ້ວແລ້ວເໝືອນກັນ 2 ວັນແລ້ວ ແຕ່ວ່າໂຕໂຕຍັງໄມ່ມີເວລາໄປເອົາ ເພາະວ່າວັນກ່ອນ ວັນອະໄລຕ່າງໆນານາທີ່ຜ່ານມານີ້ກໍທຳງານປະຊຸມ ທຳງານປະຊຸມ ຕິດນູ່ນຕິດນີ້ ໄມ່ທັນອະທຸກຄົນ ໄມ່ວ່າງໄປ ກໍເລີຍໄມ່ໄດ້ໄປ. ອຸ້ຍ ເຊິ່ງມັນເຍີະມາກ ມັນເຍີະຈິງ. ນີ້ ຂະໜົມ ກໍຮູ້ຢູ່ວ່າອ້ວນ ກໍຍັງຈະຝາກຂະໜົມມາໃຫ້ອີກ ແຕ່ກໍຂອບຄຸນຄ່ະ. ເອີຍ ມັນເສຍນ້ຳໃຈຫຼືເປົ່າ ຖ້າໂບໂຕ້ບອກວ່າແມ່ຕ້ອງຝາກຜົນລະໄມ້ແບບນີ້ ມັນເລະມາກ ແຕ່ກໍ ໂອ້ ຂອບຄຸນທີ່ຝາກມານະຄະ ແຕ່ວ່າມັນກໍເລະແລ້ວນະຄະ ມັນມີຜົນລະໄມ້ດ້ວຍທຸກຄົນ ແຕ່ວ່າຖ້າເປັນຜົນລະໄມ້ທີ່ສາມາດແບບຢູ່ໄດ້ນານໆແບບນີ້ກໍໂອເຄ ແຕ່ວ່າມັງກອນ ຄົນລາວຈະເອີ້ນວ່າມັງກອນ ອັນນີ້ນະ ໝາກມັງກອນ ອັນນີ້ມັນຈະເປັນໝາກທີ່ແບບວ່າເນົ່າເປື່ອຍໄດ້ໄວທີ່ສຸດນະຄະ. ແຕ່ກໍຂອບຄຸນຄ່ະທີ່ຝາກມາ. ຂະໜົມນີ້ຄືແບບ ດຽວຈະຊິມໃຫ້ດູວ່າມັນອະລ່ອຍຫຼືເປົ່າ. ອັນນີ້ຄືອະລ່ອຍແນ່ເລີຍຕົວນີ້ ຄືອັນນີ້ຄືແບບ ກ່ອນດຽວມັນຈະລອງຊິມຂະໜົມນີ້ໃຫ້ທຸກຄົນໄດ້ດູ ມັນຕ້ອງແຊບແນ່ໆເລີຍ ມັນກໍມັກຂະໜົມອັນນີ້ຢູ່. ຂະໜົມເຍີະມາກ. ຕົກ ປຶ້ງປຶ້ງ. ແຊບ ແຊບ. ໂອເຄ ມັນອະລ່ອຍນະທຸກຄົນ. ແຊບ. ແອັບເປິ້ນຄືເຍີະ. ຈຳໄດ້ວ່າພີ່ຄົນນີ້ຊອບຝາກຜົນລະໄມ້ມາໃຫ້ຕະຫຼອດນະຄະ. ມັນຕ້ອງຮູ້ຈັກເຂົາໄໝ ຫຼືໄມ່ຮູ້ຈັກນະຄະ? ຄືເດັກນ້ອຍເລີຍ. ຄືເຍີະມາກເລີຍຂະໜົມ. ຄິດວ່າມັນຈະຕ້ອງຮູ້ສຶກດີໃຈຫຼືວ່າເສຍໃຈ? ອຸ້ຍ ຊອບອັນນີ້ຄ່ະທຸກຄົນ. ຊອບອັນນີ້ຄ່ະ. ຈຳໄດ້ວ່ານີ້ເປັນຂະໜົມຊັອກໂກແລັດນະຄະ. ດຽວຈະລອງຊິມໃຫ້ດູ. ເປີດຍັງໄງອະ? ນີ້ໄງ ຕົວນີ້ຄືອະລ່ອຍນະຄະ. ໃຄທີ່ຍັງໄມ່ເຄີຍກິນກໍຄື ທຸກຄົນໄປຊິມໄດ້ນະຄະ. ຊັອກໂກພາຍ ຢູໂຣ ຊັອກໂກພາຍ ຊັອກໂກ. ນີ້ອະລ່ອຍ ອະລ່ອຍ ອະລ່ອຍ ອະລ່ອຍທີ່ສຸດ ອັນນີ້ອະລ່ອຍທີ່ສຸດ ເຮົາຈະຈຳໄດ້. ອັນນີ້ຈະເປັນ ຂ້າງໃນມັນຈະເປັນສີດຳແບບນີ້ນະຄະທຸກຄົນ. ນີ້ຄ່ະ ນີ້ຄ່ະ ນີ້ຄ່ະ. ແຊບ. ແຊບ. ອະລ່ອຍ. ມາມ່າ. ເຍີະມາກ ຂະໜົມ 12 ກິໂລ. ມາມ່າສາມ ດີມາກເລີຍ. ຮູ້ປ່ະ ຊ່ວງເນີ້ຍເສດຖະກິດມັນກໍໄມ່ດີ ມັນກໍຕ້ອງໄດ້ໃຊ້ອັນນີ້ແຫຼະໃນການປະຄັບປະຄອງຊີວິດ. ທຸກຄົນຮູ້ໄໝຄະ ເສດຖະກິດຊ່ວງນີ້ໄມ່ຄ່ອຍດີຄ່ະ ແຕ່ວ່າມັນກໍພະຍາຍາມທຳງານນະຄະ. ນີ້ ອຸ້ຍ ອັນນີ້ຄືຂອງຊອບເລີຍ ມາມ່າເຜັດໃຊ່ໄໝຄະ? ສາມແກັບລົວໆ. ດຽວມັນກໍຈະໃຊ້ອັນນີ້ແຫຼະໃນການຂ້າມຜ່ານເດືອນນີ້. ເຮົາກໍຕ້ອງເກັບເງິນເພື່ອຈະພາແມ່ໄປໂຮງໝໍແດ່ເນາະ. ແຕ່ວ່າບໍ່ເປັນຫຍັງທຸກຄົນ ດຽວມັນຈະກິນມັງກອນໂຕນີ້ເລີຍ ຜ່າໂຕທີ່ບູດເນົ່າອອກ ແລ້ວກໍຈະກິນເລີຍ. ເສຍດາຍເນາະ ຝາກມາແຕ່ບັກໄກໆພຸ້ນ ຈັງຫວັດອະໄລໄມ່ບອກນະຄະ ໄກມາກ ອະໄລ ນະຄອນອະໄລສັກຢ່າງນີ້ແຫຼະຄ່ະ. ທຸກຄົນ ດຽວມາໂຕຈະຂໍລາກ່ອນເດີ. ມື້ນີ້ກໍຄືຮູ້ສຶກດີໃຈແຮງເດີ ແລ້ວກໍຂະໜົມກໍແຊບເນາະ. ດຽວມາໂຕຈະຂໍລາແລ້ວ. ຄັນຖ້າມື້ໃດມາໂຕວ່າງໆ ມາໂຕຈະພາທຸກຄົນຖ່າຍຄລິບເລື້ອຍໆເນາະ ວັນເສົາວັນອາທິດບໍ່ຊີ້ນະ ຫຼືວ່າເວລາວ່າງເນາະ ມາໂຕຈະບໍ່ປ່ອຍໃຫ້ທຸກຄົນຄິດຮອດດົນດອກ. ສຳລັບຄົນທີ່ຄິດຮອດເດີ ສຳລັບຄົນທີ່ຢາກໃຫ້ມາໂຕຖ່າຍຄລິບ ແຕ່ວ່າສຳລັບຄົນທີ່ບໍ່ຄິດຮອດກໍຕ້ອງເຂົ້າມາເບິ່ງເດີ. ໂອເຄທຸກຄົນເນາະ ໃຜມັກຄລິບນີ້ຢ່າລືມກົດໄລ Subscribe ແລ້ວກໍແຊໃຫ້ເດີ. ອາຍຸເຖົ້າແລ້ວແຕ່ກໍຍັງຂີ້ດື້ຢູ່ໜ້ອຍໜຶ່ງ ໃຫ້ອະໄພເດີ. ໂອເຄທຸກຄົນເນາະ ຄືບໍ່ໄດ້ເວົ້າເລີຍທຸກຄົນ ຫຼັງໆມາວ່າໂຕໂຟກັສກັບວຽກໃໝ່ເນາະ ກໍເລີຍວ່າຮູ້ສຶກວ່າຫ່າງຫາຍໄປດົນເຕີບ. ແຕ່ວ່າຫຼັງຈາກນີ້ໂຕກໍຈະກັບມາເຮັດຄລິບປົກກະຕິແລ້ວເດີທຸກຄົນເດີ. ໂຕຈະແບ່ງເວລາໃຫ້ໄດ້ຫຼາຍທີ່ສຸດ ເພາະວ່າໂຕຕ້ອງເຮັດວຽກໃຫ້ຫຼາຍທີ່ສຸດ ເພາະວ່າໂຕບໍ່ມີແຟນ ໂຕຕ້ອງດູແລຕົວເອງໃຫ້ມັນໄດ້ ແລະທີ່ສຳຄັນໂຕຍັງມີແມ່ທີ່ຕ້ອງດູແລອີກ ເພາະວ່າແມ່ອັນເຈັບໄຂ້ໄດ້ປ່ວຍຄ່ອນຂ້າງງ່າຍນະຄະ. ໂຕກໍຕ້ອງໄດ້ທຳງານໜັກ ຕໍ່ໃຫ້ໄມ່ມີເງິນມາກ ແຕ່ກໍຕ້ອງໄດ້ມີເງິນສຳລອງເພື່ອສຸກເສີນແບບນີ້ຄ່ະທຸກຄົນ. ກໍເລີຍວ່າແບບ ດຽວໂຕຈະພະຍາຍາມຫາເວລາຖ່າຍຄລິບໃຫ້ໄດ້ມາກທີ່ສຸດ. ຫຼາຍໆຄົນຈະບອກວ່າຄອນເທັນຫຼັງໆມານີ້ບໍ່ເປັນຕາເບິ່ງເລີຍ ມັນບໍ່ມີສາລະ ມັນບໍ່ມີປະໂຫຍດອີ່ຫຍັງເລີຍ. ໂດຍເນາະ ໂຕບໍ່ໄດ້ຖ່າຍຄລິບຢູ່ດອຍດົນ ແບບຄ້າຍໆຄືວ່າບໍ່ໄດ້ພາທຸກຄົນໃຊ້ຊີວິດແບບເດີມຫັ້ນນະ ເນື່ອງຈາກວ່າໂຕກໍປັບປ່ຽນໄປໜ້ອຍໜຶ່ງເນາະ. ແຕ່ວ່າແນ່ໆ ຄັກ ດຽວໂຕຈະພາທຸກຄົນລຸຍຄືເກົ່າຫັ້ນລະ. ຢ່າຟ້າວລືມເຊື່ອ ດຽວຈະມາຖ່າຍໃຫ້ເບິ່ງເລື້ອຍໆເດີ ສຳລັບ FC ຂອງໂຕ 200,000 ກວ່າຄົນນະ. ໂອເຄ ດຽວຈະຂໍລາແລ້ວ. ທຸກຄົນເປັນກຳລັງໃຈໃຫ້ໂຕໃນການເຮັດວຽກ ໃນການ ທຳງານນະຄະ ເພາະວ່າໂມໂຕກໍຮູ້ສຶກວ່າແຮັບປີ້ດີຄ່ະ ແຮັບປີ້ດີ ແລ້ວກໍໄດ້ປະສົບການໂນ່ນນີ້ນັ້ນຫຼາຍຢ່າງເລີຍ ແລ້ວກໍຄົນທີ່ພູມໃຈທີ່ສຸດຄືແມ່ຄ່ະ ແມ່ຢາກໃຫ້ໂມໂຕທຳງານເປັນແບັງຄ່ະ ແລະແມ່ດີໃຈມາກ ແຖວບ້ານໄປທີ່ໄຫນກໍໄປບອກວ່າ ເນີ້ຍ ໂມໂຕນະໄປທຳງານແບັງແລ້ວນະ ໂມໂຕເກັ່ງມາກເລີຍ ແບບໄປປະກາດໃຫ້ແຖວບ້ານເຂົາຮູ້ ຄືຄົນທີ່ພູມໃຈ ແລະຄົນທີ່ດີໃຈມາກທີ່ສຸດຄືແມ່ຄ່ະ ຕໍ່ໃຫ້ໂມໂຕແບບເໜື່ອຍ ຫຼືວ່າມີແນວຄິດວ່າແບບ ເອະ ມັນໄມ່ໃຊ່ຫຼືເປົ່າ ແຕ່ວ່າໂມໂຕກໍຕ້ອງແຮັບປີ້ມາກໆ ເພື່ອຄຸນແມ່ຄ່ະທຸກຄົນ. ສຸດທ້າຍແລ້ວຂອບໃຈຄົນທີ່ຝາກຂອງມາໃຫ້. ໂອ້ ມີສາມແກັດ ໂມໂຕຢູ່ໄດ້ເປັນຫຼາຍເດືອນເລີຍ. ໂອເຄ ຂອບໃຈຫຼາຍທຸກຄົນ ດຽວໂມໂຕຈະຂໍລາແລ້ວ. ສະບາຍດີ. ດຽວຈະຂໍນົບງາມໆກ່ອນເດີ. ໜຶ່ງ ສອງ ສາມ.